ທາງຈັງຫວັດຍະໂສທອນມີການເປີດເວທີປະລອງທັກສະວິຊາຊີບເທື່ອທີ 35 ເພື່ອທີ່ຈະເຟ້ນຫາສຸດຍອດສ້າງຝີມືສູ່ເວທີລະດັບຊາດຄ່ະ. ໂດຍທີ່ວິທະຍາໄລເທັກນິກຍະໂສທອນ ອຳເພີເມືອງ ຈັງຫວັດຍະໂສທອນ ນາຍ ຂັນໄຊ ທັນທິມາ ຮອງຜູ້ວ່າລາຊະການຈັງຫວັດຍະໂສທອນ ກໍເປັນປະທານເປີດງານປະຊຸມອົງການນັກວິຊາຊີບໃນອະນາຄົດແຫ່ງປະເທດໄທ ຫຼືວ່າ ອວທ ແລະກະການແຂ່ງຂັນທັກສະວິຊາຊີບເທື່ອທີ 35 ລະດັບຈັງຫວັດຍະໂສທອນ ຊຶ່ງກໍມີນາຍ ຊະກອນກຽດ ສິດທິຈັນ ຜູ້ອຳນວຍການວິທະຍາໄລເທັກນິກຍະໂສທອນ ພ້ອມດ້ວຍຄະນະຜູ້ບໍລິຫານສະຖານສຶກສາ, ອາຊີວະສຶກສາໃນພື້ນທີ່, ຄະນາຈານ, ນັກຮຽນ, ນັກສຶກສາເຂົ້າຮ່ວມກິດຈະກຳເປັນຈຳນວນມາກ. ສຳລັບການຈັດງານໃນເທື່ອນີ້ກໍເປັນການເປີດເວທີໃຫ້ນັກສຶກສາອາຊີວະໄດ້ສະແດງສັກກະຍະພາບທາງວິຊາຊີບຢ່າງເຕັມທີ່ ເພື່ອທີ່ຈະຄວ້າໄຊເປັນໂຕແທນຂອງຈັງຫວັດຍະໂສທອນເຂົ້າຮ່ວມການແຂ່ງຂັນໃນລະດັບພາກຕາເວັນອອກສຽງເໜືອຄັ້ງທີ 35 ຊຶ່ງກໍຈະຈັດ 15 ຮອດ 19 ທັນວາຄົມ ທີ່ຈັງຫວັດກາລະສິນຕໍ່ໄປ, ຕະຫຼອດຈົນມີເປົ້າໝາຍສູງສຸດກໍຄືການໄປຕໍ່ໃນການແຂ່ງຂັນລະດັບຊາດຄັ້ງທີ 34 ທີ່ຈະຈັດຂຶ້ນລະຫວ່າງ 11 ຮອດ 15 ກຸມພາພັນ 2569 ທີ່ຈັງຫວັດບຸລີລັມນຳນັ້ນເອງຄ່ະ. ໂດຍທາງຮອງຜູ້ວ່າລາຊະການຈັງຫວັດຍະໂສທອນ ເພິ່ນບອກວ່າການແຂ່ງຂັນໃນມື້ນີ້ ບໍ່ພຽງແຕ່ເປັນການສົ່ງເສີມຂອງກິດຈະກຳຂອງທາງ ອວທ ເທົ່ານັ້ນ, ແຕ່ຍັງເປັນກ້າວສຳຄັນໃນການພັດທະນາທັກສະຝີມືຂອງນັກສຶກສາໃຫ້ກ້າວໄກສູ່ມາດຕະຖານສາກົນ ແລະກະເປັນການຄັດເລືອກທັງຄົນດີ ແລະກະຄົນເກັ່ງ ເພື່ອເປັນກຳລັງສຳຄັນໃນການພັດທະນາປະເທດໃນອະນາຄົດ. ໂດຍຕະຫຼອດສອງມື້ຂອງການຈັດງານ, ນັກສຶກສາຈາກສະຖາບັນອາຊີວະສຶກສາ ທັງພາກລັດ, ພາກເອກະຊົນ, ວິທະຍາໄລເທັກນິກຍະໂສທອນ, ວິທະຍາໄລເທັກນິກເລິງນົກທາ ແລະກະສະຖານສຶກສາອາຊີວະສຶກສາພາກເອກະຊົນໃນສັງກັດ ກະຈະໄດ້ສົ່ງໂຕແທນນັກສຶກສາເຂົ້າຮ່ວມການແຂ່ງຂັນທີ່ຫຼາກຫຼາຍສາຂາວິຊາຊີບ ເພາະວ່າມີການແຂ່ງຂັນຫຼາຍເຖິງ 85 ທັກສະ, ຊຶ່ງກະມີທັກສະວິຊາຊີບ 62 ທັກສະ, ທັກສະວິຊາຊີບໄລຍະສັ້ນອີກສີ່ທັກສະ, ທັກສະພື້ນຖານອີກ 19 ທັກສະ, ຊຶ່ງກະບໍ່ພຽງແຕ່ເປັນການຝຶກຝົນ, ທົດສອບ ແລະກະພິສູດຄວາມສາມາດຂອງເຈົ້າຂອງ, ແຕ່ຍັງເປັນການຮຽນຮູ້ເພື່ອທີ່ຈະນຳຂໍ້ບົກຜ່ອງເອົາມາປັບປຸງແກ້ໄຂ ໃຫ້ມີຄວາມຊ່ຽວຊານຫຼາຍຍິ່ງຂຶ້ນນັ້ນເອງຄ່ະ. ແລະກະທີ່ສຳຄັນກະຄືວ່າໃນການພັດທະນາປະເທດຊາດຕໍ່ໄປ, ນອກຈາກນີ້ແລ້ວ, ການແຂ່ງຂັນທັກສະວິຊາຊີບທີ່ເຂັ້ມຂຸ້ນ ພາຍໃນງານກໍຍັງມີການມອບກຽດຕິບັດເຊີດຊູກຽດໃຫ້ແກ່ສະຖານສຶກສາຕ່າງໆທີ່ມີຜົນງານດີເດັ່ນ ແລະກະສົ່ງເສີມເລື່ອງຂອງຄວາມພາກພູມໃຈ, ຄຸນຄ່າຂອງການຮຽນສາຍອາຊີວະສຶກສານັ້ນເອງຄ່ະ.